မႂ်ႇသုင်ၶႃႈၸဝ်ႈ။ မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင် မႂ်ႇသုင်။ ဢၢၼ်ႇတူၺ်း။ ၵေႃးၵႆႇ ၶေႃးၶႆႇ ၶေႃးၶူတ်ႇ ၶေႃးၶႂၢႆး ၶေႃးၶူၼ်ႉ ၶေႃးလၶၢင် ငေႃးငူး ၸေႃးၸၢၼ်း ၶျေႃးၶျိင်ႇ ၶျေႃးၶျၢင်း ၶျေႃးၶျူဝ်ႉ ၶျေႃးၶျိူဝ်ႉ ၶျေႃးၶျိူဝ်ႉ ဝႃႈၽွမ်ႉၵၼ်။ ၼိုင်ႈ သွင် သၢမ် ၶျေႃးၶျိူဝ်ႉ။ ၶျေႃးၶျိူဝ်ႉ။ ၶျေႃးၶျိူဝ်ႉၼႆႉၼႃႇ ၶျေႃးၶျိူဝ်ႉၼႆႉၼႃႇ။ ယေႃးၽူႈယိင်။ တေႃးသတႃႉ တေႃးပတႃႉ ထေႃးထၢင်ႇ ၼၼ်ႉလႄႈ။ ထေႃးၼၢင်းမူၼ်းထူဝ်ႉ။ ထေႃးၽူႈထဝ်ႈ။ ၼေႃးၼႄး။ တေႃးတေႇ။ တေႃးတဝ်ႇ။ ထေႃးထူင်။ ထေႃးထႁၢၼ်။ ထေႃးထူင်ႉ။ ၼေႃးၼူ။ ပေႃးပႆမၢႆႉ။ ပေႃးပလႃး။ ၽေႃၽိုင်ႉ။ ၽေႃၽႃ။ ၽေႃၽႃ။ ပေႃးၽၢၼ်ႉ။ ပေႃးၽၢၼ်ႉ။ တူဝ်ၼႆႉ ၽေႃးၽၢၼ်ႉၼႃႇ ၽေႃးၽၢၼ်ႉ။ ပေႃးၽၢၼ်ႉ။ ၼႆႉၼေႃႈ။ ပေႃးၽၢၼ်ႉ။ ပေႃးသမ်ႇၽႃႇ။ မေႃမႃႉ။ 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 မႃႉၼႃႇ ၸမ်ႈတႂ်ႈၼႃႇ မႃႉၼႆႉၼႃႇ ၸမ်ႈတႂ်ႈၼႃႇ မႃႉၼၼ်ႉၼႃႇ။ ယေႃယၵ်ႉ။ ယေႃယၵ်ႉ ၼႆႉၸမ်ႈၼႃႈၼႃႇ ယၵ်ႉ။ ယေႃယၵ်ႉ။ ၼၼ်ႉၼႃႇ မၼ်းယိင်ႈႁဝ်းယၵ်ႉၼၼ်ႉၼႃႇ ယၵ်ႉၼႃႇ ယေႃယၵ်ႉၼၼ်ႉၼႃႇ။ ရေႃရိူဝ်ႇ။ ရေႃလိင်ႇ။ ဝေႃဝႅၼ်။ သေႃသႃလႃႉ။ သေႃသႃလႃႉၼႆႉ ၼမ်ႉၸိုဝ်ႈသေႃးၼႃႇ သေႃး သေႃသႃလႃႉ။ သေႃသႃလႃႉ။ သေႃလိုဝ်ႇသီႇ။ သေႃသိူဝ်။ ရေႃၸူႇလႃႉ။ ဢေႃဢၢင်ႇ။ ဢေႃၼူၵ်ႉႁုၵ်ႉ။ သဵင်ပီႇလီၵႄႈၼႃႇ သေႃသိူဝ်ၼႆႉ လူႁဵၼ်းသဵင်ပီႇလီၵႄႈ ၶႃႈၼႆႉ သဵင်ၶႃႈ ႁၼ်ၼႃႈတႃလႃႈ မႅၼ်ႈၼႃႇမႃးဢိတ်းၼေႃႈ။ ၼၼ်ႉၼႃႇ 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 တူဝ်ယၢင်ႇၼႃႇ ထေႃးၽူႈထဝ်ႈ ထေႃးၽူႈထဝ်ႈ ထေႃးၽူႈထဝ်ႈ။ ႁႂ်ႈပဵၼ်သလၢင်ႇ။ ဢဝ် သႅင်ၶမ်း ႁၢႆၵႂႃႇထႅင်ႈ ႁဵတ်းၼၼ်ဢေႈ သႅင်ၶမ်း မႅၼ်ႈၼႃႇမႃး ပၼ်တူၺ်းလီလီ။ ၸဝ်ႈၶူး ဢဝ်ၼၢင်းၵႂႃႇမႃးၼႆႉ ဢဝ်တူဝ်ယႂ်ႇထႅင်ႈဢိတ်းၼႃႇ။ သႅင်ၶမ်း သႅင်ၶမ်း သႅင်ၶမ်းလၵ်ႉႁႅင်ႈၼႃႇ သႅင်ၶမ်း ၶမ်းလၵ်ႉႁႅင်ႈၼႃႇ ၵမ်းႁၢႆၸိုင်ၼႃႇ။ သႅင်ႁၼ်လီ ဢဝ်လႆႈလီ သႅင်ႁၼ်လီ။ ႁၼ်လဵဝ်ၶႃႈ ႁၼ်လဵဝ်ၶႃႈ။ မႃးလိုမ်းတူၺ်းသလႃႇမိူဝ်ႈၼၼ်ႉၼႃႇ ဢဝ်ဝႃႈတူၺ်း ယွင်ႇပတွင်း ဢဝ် ၼိုင်ႈ သွင် သၢမ်။ သလႃႇ သလႃႇဢႃ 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 သလႃႇဢီ သလႃႇဢီ သလႃႇဢို သလႃႇဢို သလႃႇဢူ သလႃႇဢူ သလႃႇဢေ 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 သလႃႇဢႄ သလႃႇဢႄ သလႃႇဢူ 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 သလႃႇဢေႃ။ ၼႆႉ လွင်ႈဝူမ်ႈမေႃၼႆႉ တူဝ်ၼႆႉ တူဝ်ၼႆႉ သလႃႇ ဢို သလႃႇ သလႃႇဢို သလႃႇဢို မိူၼ်ၸိူင်ႉႁဝ်း သလႃႇဢို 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 ၼႆႉၼႃႇ ၼႆႉ သလႃႇဢို သလႃႇဢေ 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 ဢေ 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 ၼႆႉၼႃႇ သလႃႇဢေ သလႃႇဢေ ၼႆႉၼႃႇ တူဝ်ၼႆႉလူး တူဝ်ၼႆႉလူး ၼႆႉ တူဝ်ၼႆႉ တူဝ်ယၢင်ႇ သႅင်ၶမ်းယွင်ႇလႆႈ။ သႅင်ၶမ်း ၸွင်ႇလႆႈတူဝ်ၼၼ်ႉၼႃႇ။ သႅင်ၶမ်း။ ၼွင်ႉလိူၼ် မႃးထိုင်သရႃႉဢီး သရႃႉဢီးၼႆႉ လႆႈထိုင်ၼႆႉ ယင်းၸႂ်ႈ။ ၸဝ်ႈၶႃႈ လႆႈထိုင်ၼၼ်ႉၵူၺ်းၶႃႈ ၸဝ်ႈၶူး။ ၼွင်ႉၵေႃႈလူး ၼွင်ႉၵေႃႈ လႆႈထိုင်လႂ်။ ၼွင်ႉၵေႃႈ ပႆႇလႆႈထိုင်လႂ်ၶႃႈ။ ပႆႇလႆႈထိုင်လႂ်။ ႁႄႇလူဝ်ႇ ၼမ်ၶႆႇဢႃႈ။ သရႃႉဢႃႇ။ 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 သရႃႉဢီႇ။ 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 သရႃႉဢို။ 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 သရႃႉဢု။ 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 တွင်းဝႆႉၼႃႇ မၼ်းတေ သရႃႉဢု။ သဵင်ပွတ်း သဵင်ယၢဝ်း သဵင်ပွတ်း သဵင်ယၢဝ်း သဵင်ပွတ်း သဵင်ယၢဝ်းၼႆႉ မၼ်းတေပဵၼ်ၼႆႉ ပဵၼ်ၵူႈၵၼ်ၵႂႃႇတီႈၼၼ်ႈၼႃႇ။ သရႃႉဢု။ သရႃႉဢု ပဵၼ်ပွတ်း သရႃႉဢု ၼႆႉ သဵင်ယၢဝ်းၼႃႇ။ ၵေႃႈမႃး ဢဝ်သရႃႉဢေ။ သရႃႉဢေ။ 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 သရႃႉဢႄ။ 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 သရႃႉဢူဝ်ႉ။ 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 သရႃႉဢေႃႉ။ သရႃႉဢေႃႉ။ သရႃႉဢေႃႈ။ သရႃႉဢေႃႈ။ ဢဝ်သၢမ်ထႅဝ်ၼေႃႈ။ ဢဝ် သရႃႉဢိူဝ်ႈ။ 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 သရႃႉဢီႈ။ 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 သရႃႉဢိူဝ်ႈ။ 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 သရႃႉဢူဝ်ႈ။ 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 သရႃႉဢမ်ႇ။ သရႃႉဢမ်ႇ။ သရႃႉဢႆ မၢႆမူၼ်။ သရႃႉဢႆ မၢႆမူၼ်။ သရႃႉဢႆ မၢႆမႃးလၢႆ။ သရႃႉဢႆ မၢႆမႃးလၢႆ။ သရႃႉဢဝ်။ သရႃႉဢဝ်။ ဢႃႇ။ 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 ဢိ။ ဢိ။ ဢီႇ။ ဢီႇ။ ဢို။ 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 ဢု။ ဢု။ ဢူ။ ဢူ။ ဢေႇ။ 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 ဢႄႇ။ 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 ဢူဝ်ႇ။ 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 ဢေႃႇ။ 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 ဢိူဝ်ႇ။ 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 ဢီႇ။ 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 ဢိူဝ်ႇ။ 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 ဢူဝ်ႇ။ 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 ဢမ်ႇ။ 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 ဢႆ။ ဢမ်ႇ။ ဢႆ။ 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 ဢဝ်။ ဢႆ။ ဢဝ်။ ဢႆ မီးသွင်တူဝ်ၼႃႇ၊ သရႃႉဢႆ မၢႆမူၼ်း၊ သရႃႉဢႆ မၢႆမႃးလၢႆၼႆႉ ဢၢၼ်ႇဝႃႈ ဢႆ ဢႆ မိူၼ်ၵၼ်ၼႃႇ။ ၵူၺ်းၵႃႈ မၼ်း ပေႃးႁဝ်းဝႃႈတဵမ်တူဝ်ၼႆႉ မၼ်းသဵင်မၼ်း ဢၼ်ၼႆႉ မၢႆမႃးလၢႆ၊ ဢၼ်ၼႆႉ မၢႆမူၼ်းၼႆႉ မၼ်းတေပိူင်ႈၵၼ်ၵၼ်ၼႃႇ။ ၵူၺ်းၵႃႈ ပေႃး ပွတ်းပွတ်းၼႆႉ တေ ဢႆ ဢႆ မိူၼ်ၵၼ်၊ ဢၼ်ၼႆႉၵေႃႈ ဢႆ ဢၼ်ၼႆႉၵေႃႈ ဢႆ။ ဢ ဢႃ ဢိ ဢီ ဢု ဢို ဢု ဢူ ဢေ ဢေ ဢႄ ဢႄ ဢူ ဢူ ဢေႃ ဢေႃ ဢိူဝ် ဢႃ ဢိူဝ် ဢီ ဢီ ဢိူဝ် ဢို ဢူ ဢူ ဢမ် ဢႆ ဢႆ ဢဝ် ၼႃႇ။ ပေႃးႁဝ်းႁဵၼ်းၶဝ် ၵႅၵ်ႈပဵၼ်ၵူႈ ပဵၼ်ၵူႈၼႃႇ မၼ်းတေတွင်းငၢႆႈၼႃႇ။ ဢ ဢႃ ဢိ ဢီ ဢု ဢို ဢု ဢူ ၼႆႉ ႁဵၼ်းဝႃႈလူး။ ဢဝ် ၼိုင်ႈ သွင် သၢမ် ဢဝ် ၼိုင်ႈ သွင် သၢမ် ဢဝ်။ ဢ ဢႃ ဢိ ဢီ ဢို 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 ၼႃႇ ဢို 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 ဢု ဢု ဢေ ဢေ တေမီး ဢေ ၼႃႇ။ ပေႃး ဢေ ၼႆႉ မၼ်းတေမီးသဵၼ်ႈလဵဝ်ၵၼ်ၼႃႇ။ ပေႃး ဢႄ ၼႆႉ တေမီးသွင်သဵၼ်ႈၼႃႇ ၼၼ်ႉၼႃႇ။ တွင်းဝႆႉၼႃႇ။ မီးသဵၼ်ႈ ဢႃႇ ဢေ။ ဢဝ် ဝႃႈမႂ်ႇၼႃႇ။ သၢမ် ဢေ။ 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 ဢႄ။ ဢႄ။ ဢူဝ်ႇ။ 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 ဢႃႇ။ ဢေႃႇ။ ဢေႃႇ။ မိူၼ်သဵင်ႁဝ်း ဢိူဝ်ႈ မိူၼ်ႁဝ်း ဢိူဝ်ႈ။ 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 တူဝ်ၼႆႉ တူဝ်ၼႆႉ ဢီႇ။ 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 ၼႆႉမၼ်းတေၵူႈၵၼ် တႃႇသဵင်ၼႃႇ သဵင်ပွတ်း သဵင်ယၢဝ်းၼႃႇ ဢီႇ ၼႆႉသဵင်ပွတ်း ဢီႇ ၼႆႉသဵင်ယၢဝ်းၼႃႇ။ တူဝ်ၼႆႉ ဢိူဝ်ႈ ဢိူဝ်ႈ။ ဢိူဝ်ႈ။ ဢိူဝ်ႈ ၼႆႉပဵၼ်သဵင်ပွတ်း ဢိူဝ်ႈ သဵင်ယၢဝ်းၼႃႇ ဢိူဝ်ႈ ဢိူဝ်ႈ ဢိူဝ်ႈၵေႃႈလႆႈၼႃႇ ဢၼ်ၸဝ်ႈၶူးၸမ်ႈမႃးၼႆႉ မၼ်းဢွၵ်ႇသဵင် ဢိူဝ်ႈ ၼႆႉလႆႈယူႇ ဢိူဝ်ႈၵေႃႈလႆႈ ဢိူဝ်ႈၵေႃႈလႆႈၼႃႇ။ ပေႃးဢွၵ်ႇသဵင်ၸွမ်းၵူၼ်းထႆးၽၢၵ်ႇၵၢင်ၼႆႉ မၼ်း ဢိူဝ်ႈ ၼႃႇ မိူၼ်ၼင်ႇၵႂၢမ်းတႆး ၵႂၢမ်းတၢင်းၼိူဝ်ၼႆႉ ဢိူဝ်ႈ ၼႃႇ ဢၼ်လႂ်ၵေႃႈလႆႈၼႃႇ သွင်ဢၼ်ၼႃႇ။ ဢဝ် ဢၼ်ၼႆႉ တူဝ်ၼႆႉ ဢူဝ်ႈ။ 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 ဢမ်ႇ။ ဢမ်ႇ။ ဢႆ။ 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 ဢဝ်။ ဢဝ်။ သရဢႃႇ။ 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 သရဢီႇ။ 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 သရ သရဢီႇ။ သရဢို။ သရဢို။ သရဢေႇ။ သရဢူ။ သရဢူ။ ဢေႃႈ တေ ၼၼ်ႉၼႃႇ ၸဝ်ႈၶူးလိုမ်းပႅတ်ႈၼႃႇ ပေႃးႁဵတ်းႁႂ်ႈတူဝ်ယႂ်ႇ ပဵၼ်ၼႃႇ မၼ်းလိုမ်းၸၼ်ဢွၵ်ႇမႃး။ ၵေႃႈမႃး သရဢေႇ။ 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 သရ ဢူဝ်ႈ။ သရဢူဝ်ႈ။ သရဢူဝ်ႈ။ သရဢေႃႈ။ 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 သရဢေႃႈၼၼ်ႉၼႃႇ သရဢေႃႈ ၼွင်ႉၵေႃၼၼ်ႉၼႃႇ ၵေႃႈၸႂ်ႈၼၼ်ႉၼႃႇ ပေႃးဢဝ်ၵေႃႉၵႆႇမၼ်းၵေႃႈ ဢဝ်ၵေႃႉၵႆႇမႃးသႂ်ႇ ဢၼ်တီႈၶိတ်ႇၶိတ်ႇမၼ်းၵေႃႈ ပဵၼ်ဢၢၼ်ႇဝႃႈ ၵေႃၼၼ်ႉၼႃႇ မႄႈၸႂ်ႈတေႃႇ ၵေႃၼၼ်ႉၼႃႇ ႁႂ်ႈဢီႈၼေႃႈ တေလႆႈႁဵၼ်းၼၼ်ႉၼႃႇ ဢၼ်ၼၼ်ႉၼႃႇ လၢႆပွင်တူဝ် ဢဝ်သရၼႆႉၼေႃႈ သရဢိူဝ်ႈ။ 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 သရဢႄႈ။ သရဢႄႈ။ သရဢိူဝ်ႈ။ သရဢိူဝ်ႈ။ သရဢူဝ်ႈ။ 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 သရ ဢူဝ်ႈ။ မၼ်းတေၵူႈၵၼ်တႄႉသေၼႃႇ ပေႃးႁဝ်းလႆႈတူဝ်တၢင်းၵေႃႈ တူဝ်ထီႉသွင်ၵေႃႈ ႁဝ်းတေလႆႈၸွမ်းမၼ်းၼႃႇ။ မၼ်းပိူင်ႈၵၼ်တီႈဝႃႈ သဵင်တူဝ်ထီႉသွင်ၼႆႉ မၼ်းတေပဵၼ်သဵင်ယၢဝ်းၵၼ်ၼၼ်ႉၵၼ်ၼႃႇ။ သရဢူဝ်ႈၼႆႉ ပဵၼ်သဵင်ပွတ်း၊ သရဢူဝ်ႈၼႆႉ ပဵၼ်သဵင်ယၢဝ်းၼႆႉၼႃႇ။ မၼ်းမိူၼ်ၵၼ်ၵူၺ်း သွင်တူဝ်ၼႆႉ ဢၢၼ်ႇမိူၼ်ၵၼ်ၵူၺ်း၊ ၵူၺ်းၵႃႈ မၼ်းပိူင်ႈၵၼ်တီႈဝႃႈ သဵင်မၼ်းယၢဝ်းလႄႈ ပွတ်းၵၼ်ၼၼ်ႉၼႃႇ။ ပေႃးၼၼ် ပေႃးလႆႈတူဝ်ထီႉၼိုင်ႈ ၵေႃႈ တူဝ်ထီႉသွင် ႁဝ်းတေလႆႈၸွမ်းၼႃႇ၊ ပေႃးဝႃႈမၼ်းပဵၼ်ၵူႈ ပဵၼ်ၵူႈၶွင်မၼ်း။ ဢဝ် သရ သရဢၢႆး သရဢၢႆးမၢႆမူၼ်း သရဢၢႆးမၢႆမူၼ်း သရဢၢႆးမၢႆမႃးလၢႆး သရဢၢႆးမၢႆမႃးလၢႆး သရဢဝ် သရဢဝ် ၼႃႇ သရဢႃ သရဢႃၼႆႉ ပေႃးဝႃႈၼႃႇ ဝႃႈပဵၼ်ၵူႈ ပဵၼ်ၵူႈၸိူင်ႉၼႆၼႃႇ မၼ်းတေႁဵတ်းႁႂ်ႈ မီးၶႅၼ်းတွင်းငၢႆႈလႄႈၼႃႇ။ သရဢ သရဢႃၼႆႉ ပေႃးဝႃႈပဵၼ်ၵူႈ ပဵၼ်ၵူႈၼႆႉ သဵင်ပွတ်း သဵင်ယၢဝ်းၼႃႇ သရဢ ဢႃ သရဢိ သရဢီ သရဢို သရဢို သရဢု သရဢူ ၼႆႉ ဝႃႈပဵၼ်ၵူႈ ပဵၼ်ၵူႈ ၵမ်းသွင်တူဝ် သွင်တူဝ်လူင်းၵႂႃႇၼႃႇ သရဢေ သရဢေ သရဢႄ သရဢႄ သရဢူဝ် သရဢူဝ် သရဢေႃ သရဢေႃ သရဢိူဝ် သရဢိူဝ် သရဢီ သရဢီ သရဢိူဝ် သရဢိူဝ် သရဢူဝ် သရဢူဝ် သရဢမ် သရဢၢႆးမၢႆမူၼ်း သရဢၢႆးမၢႆမႃးလၢႆး သရဢဝ် ၼႆႉၼႃႇ။ ပေႃးဢၢၼ်ႇ ပေႃးလႆႈတူဝ်ၵေႃႈ တူဝ်ထီႉသွင်ၵေႃႈ တေလႆႈၸွမ်းဢႃႉၼႃႇ။ ဢႃႉ ဢႃႉ ၼႆႉၼႃႇ။ ဢႃႉ ဢႃႉ မၼ်းတၢင်ႇ မၼ်းပိူင်ႈၵၼ်တီႈဝႃႈ သဵင်ပွတ်း သဵင်ယၢဝ်း သဵင်ပွတ်း သဵင်ယၢဝ်းၼႆႉ ဢႃႉ ဢႃႉ ဢီႇ ဢီႇ ဢု ဢို ဢူ ဢူး ၼႆႉၼႃႇ သဵင်တေပိူင်ႈၵၼ်ၼႆႉၼႃႇ။ ဝၼ်းတူၺ်းၵေႃႈမႃး ဢဝ် သွင် သၢမ် ဢဝ် သွင် သၢမ် ၵေႃႈ ဝႃႈၵေႃႈ ဢၼ်ၼႆႉ သွင် သၢမ် သရ သရဢႃ သရဢႃ သရဢီ သရဢီ သရဢို သရဢို သရဢူဝ် သရဢူဝ် သရဢေ သရဢေ သရဢႄ သရဢႄ သရဢူဝ် သရဢူဝ် သရဢေႃ သရဢေႃ သရဢိူဝ် သရဢိူဝ် သရ ဢိူဝ် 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 ၼႆႉ။ ဢိူဝ်ႈ ၼၼ်ႉသဵင်ပွတ်း ဢိူဝ်ႈ။ သရႃႉဢိူဝ်ႈ။ တွင်းဝႆႉဝႃႈ ပေႃးတူဝ်ထီႉၼိုင်ႈ သဵင်ပွတ်း တူဝ်ထီႉသွင် တေပဵၼ်သဵင်ယၢဝ်းၼႆႉ တွင်းၸိူင်ႉၼၼ်ၼႃႇ။ ဢဝ် သရႃႉ ဢဝ်တူဝ်ၼႆႉ။ သရႃႉဢႄႇ သရႃႉဢႄႇ ဢိူဝ်ႈ သရႃႉဢိူဝ်ႈ သရႃႉဢိူဝ်ႈ သရႃႉဢူဝ်ႈ သရႃႉဢူဝ်ႈ သရႃႉဢၢင်ႈ သရႃႉဢၢႆႈ မႆႉမူၼ်ႈ မူၼ်ႈ သရႃႉဢၢႆႈ မႆႉ မႆႉမူၼ်ႈၼႆႉၼႃႇ မူၼ်ႈ ၸမ်ႈတႂ်ႈၼႃႇ မူၼ်ႈၼႆႉၼႃႇ သရႃႉ သရႃႉဢၢႆႈ မႆႉမူၼ်ႈ မူၼ်ႈ မူၼ်ႈၼႆႉ မူၼ်ႈ ၸမ်ႈတႂ်ႈ သရႃႉဢၢႆႈ မႆႉမူၼ်ႈ မူၼ်ႈ မူၼ်ႈ မူၼ်ႈၼႆႉၵေႃႈလႆႈ မူၼ်ႈ သရႃႉဢၢႆႈ မၢႆ မူၼ်ႈ ပေႃးသရႃႉဢၢႆႈ ပေႃးပဵၼ် ပေႃးႁႂ်ႈမၼ်းပီႇၼႆႉ သရႃႉဢၢႆႈ မၢႆမူၼ်ႈ ပေႃးႁႂ်ႈမၼ်းပီႇၵေႃႈ ပဵၼ်မၢႆမူၼ်ႈၼႆႉၵေႃႈလႆႈ သရႃႉဢၢႆႈ မၢႆမူၼ်ႈ သရႃႉဢၢႆႈ မၢႆမႃးလၢႆး သရႃႉဢဝ် ၼႆႉဝႃႈ သရႃႉဢႃ သရႃႉဢီ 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 သရႃႉဢု သရႃႉဢို သရႃႉဢု သရႃႉဢူ သရႃႉဢႃႇ သရႃႉဢႃႇ သရႃႉဢီႇ သရႃႉဢီႇ သရႃႉဢု သရႃႉဢို ၼၼ်ႉလႄႈ သရႃႉဢု သရႃႉဢူ။ သဵင်မၼ်းပိူင်ႈၵၼ်ၼႃႇ ပေႃးဝႃႈ တူဝ်ထီႉၼိုင်ႈၵေႃႈ တူဝ်ထီႉသွင်ၵေႃႈ ၼၼ်ႉၼႃႇ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ မၼ်းတေပိူင်ႈၵၼ် သဵင်ယၢဝ်းဢိတ်းၼိုင်ႈၵၼ်ၼႆႉ ၵၼ်ၼၼ်ႉၼႆႉၼႃႇ။ သရႃႉဢေႇ သရႃႉဢေႇ သရႃႉဢႄႇ သရႃႉဢႄႇ သရႃႉဢူႇ။ ယႃႇပေလၵ်ႉတူၺ်းၼႃႇ။ သရႃႉဢူႇ သၢင်ႈၵႂႃႇပၢမ်ႇ လိၵ်ႈတႆး ဝႃႈလၵ်ႉတူၺ်း လိၵ်ႈတႆး သရႃႉ သရႃႉဢေႃႈ သရႃႉဢေႃႈ သရႃႉ သရႃႉဢီႈသင် သရႃႉယၢင်ႇၼႆႉ ၼွင်ႉလိူၼ်။ သရႃႉဢိုဝ်ႇ။ သရႃႉဢိုဝ်ႇ သရႃႉဢိုဝ်ႇ။ ၼၼ်ႉလႄႈ ယိင်းၵေႃႈ ၶႂ်ႈၶူဝ် ပဵၼ်မုၵ်ႉၶႅၼ်ႇၼႃႇ။ ၶႂ်ႈၶူဝ်ယၢင်ႇ ပိူၼ်ႈၵႆႉလူးပိူၼ်ႈ။ သရႃႉယႃႇ သရႃႉယႃႇ သရႃႉဢိုဝ်ႇ။ ဢိုဝ်ႇ။ ဢိုဝ်ႇ။ ဢိုဝ်ႇ ၼႆႉ သရႃႉဢိုဝ်ႇ ၼႆႉ မၼ်းပဵၼ်တူဝ်ၼႆႉ ၼႆႉ တူဝ်ယူႇတၢင်းသၢႆႉမိုဝ်းၼႆႉ ၼႆႉ သွင်တူဝ်ၼႆႉ ပေႃးမႃးယူႇၼႂ်း မၼ်းတေမီးတူဝ်တၢင်ႇမၼ်းၼႆႉ ၸမ်တွင်းဝႆႉ ဢၼ်မီးတူဝ်တၢင်ႇၼၼ်ႉ ပဵၼ်သရႃႉဢိုဝ်ႇ ဢိုဝ်ႇ ၼႆႉၼႃႇ။ သရႃႉဢိုဝ်ႇ။ သရႃႉဢိုဝ်ႇ ၼႆႉ တွင်းဢၼ်တူဝ်တၢင်ႇဝႆႉ မၼ်းတေမိူၼ် မၼ်းတေပိူင်ႈၵၼ်တီႈၼႆႈ ဢဝ်မႃး ဢဝ် ၼိုင်ႈ သွင် သၢမ် သရႃႉ သရႃႉဢိုဝ်ႇ သရႃႉဢိုဝ်ႇ သရႃႉဢူဝ်ႇ ၼႆႉ သရႃႉဢူဝ်ႇ ယိင်းၵေႃႈ ဢမ်ႇၸႂ်ႈၼႆႉ။ သရႃႉဢမ်ႇ ၼႃႇ တူဝ်ၵူႈၶႃႈၵေႃႈ ဢမ်ႇဝႃႈ။ မႅၼ်ႈၼႃႇ မႅၼ်ႈၼႃႇ သရႃႉဢမ်ႇ။ မိူဝ်ႈၼႆႉ ၼွင်ႉလိူၼ်ပဵၼ်ၵူၼ်းၸွႆႈၸဝ်ႈၶူးၼႃႇ ပဵၼ်ၽူႈၸွႆႈၸဝ်ႈၶူး။ သရႃႉဢၢႆႈ မႆႉမူၼ်ႈ။ ၼႃႇလူး။ သရႃႉဢၢႆႈ မႆႉမႃးလၢႆး။ သရႃႉဢဝ်။ ဢဝ် သရႃႉဢဝ်။ ၶမ်းမၼ်းပဵၼ်သင်ၼႃႇ လႄႈၵေႃႈ မႅၼ်ႈၼႃႇ မၼ်းၶိုင်ႈဝႃႈၸိူင်ႉၼၼ်။ မႅၼ်ႈၼႃႇ မၼ်းသဵင်ႈသဵင်ႈလူး ႁၼ်တင်းတူဝ်လူး ႁၼ်မၢတ်ႈတိၼ်လူး။ ၸႂ်ႈလီ ယိင်ႈၸၢင်ႈဝႆႉၽူင်းၵၼ်လႄႈ ဢေႃႈ ၸဝ်ႈၶူး။ ၼွင်ႉလိူၼ်ၼႆႉ ပေႃးမူႇၽုၵ်ႈလႆႈလႆႈသဵင်ဢႃႈၼႃႇ ပေႃးမူႇၽုၵ်ႈလႆႈသဵင်သရႃႉဢဝ်ဢႃႈၼႃႇ ပေႃးသရႃႉဢဝ်လႄႈ သရႃႉဢၢမ်း ပီႈလူဝ်ႇလႆႈၵိၼ်ၵေႃႈ ၵိၼ်ၵဵင်ႇဢႃႈၼေႃႈ ၸဝ်ႈၶူးၼႆႉၵေႃႈ။ ၵေႃႈ ယွင်ႈယိင်းလႄႈ ယွင်ႈ ၵူႈၶမ်ႈၼႆႉ ၸဝ်ႈၶူးယွင်ႈတႄႇ ပီႈလူဝ်ႇလႆႈတိၵ်း ယွင်ႈၵူႈၵမ်း ၵူႈၵမ်း ယွင်ႈယိင်းၵမ်း။ သႅင်ၶမ်းၼႆႉ ၶမ်းၼႆႉ မၼ်းတေလႆႈသဵင်မူၺ်ႉၼႃႇ ၼွင်ႉလိူၼ်ၼႃႇ။ မၼ်းတေလႆႈပႃး ၵႃႉၶႅၵ်ႇၵႃႈၵၼ်ၼႆႉၼႃႇ။ လႄႈ လႄႈ လႄႈ။ ၼေႃႈ ၼွင်ႉၵေႃႉၼေႃႈ။ သရႃႉဢႃ သရႃႉဢႃ သရႃႉဢီ သရႃႉဢီ သရႃႉ ယူႇယူႇ မႃးငေႃး မႃးၼေႃႈ ၼေႃႈယၢင်ႇဝႃႈ။ ဢဝ် သရႃႉဢႃ။ သရႃႉဢႃ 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 သရႃႉဢီ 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 သရႃႉဢို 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 သရႃႉဢု သရႃႉဢု သရႃႉဢူ သရႃႉဢူ သရႃႉဢေ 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 သရႃႉဢႄ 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 သရႃႉဢူ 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 သရႃႉဢေႃ သရႃႉဢေႃ။ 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 သရႃႉဢိူဝ်ႇ။ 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 သရႃႉဢီႇ။ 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 သရႃႉဢိူဝ်ႇ။ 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 သရႃႉဢူဝ်ႇ။ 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 ဢဝ် ၼိုင်ႈ သွင် သၢမ် ဢဝ် ဢၢၼ်ႇၽွမ်ႉၵၼ်ၼႃႇ။ ၼိုင်ႈ သွင် သရႃႉဢ။ သရႃႉဢ။ သရႃႉဢႃ။ သရႃႉဢႃ။ သရႃႉဢီႇ။ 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 သရႃႉဢို။ သရႃႉဢု။ သရႃႉဢို။ သရႃႉဢို။ သရႃႉဢု။ သရႃႉဢု။ သရႃႉဢူ။ သရႃႉဢူ။ သရႃႉဢေ။ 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 သရႃႉဢႄ။ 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 သရႃႉဢူဝ်ႇ။ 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 သရႃႉဢေႃႇ။ သရႃႉဢေႃႇ။ သရႃႉဢေႃႈ။ သရႃႉဢေႃႈ။ သရႃႉဢိူဝ်ႇ။ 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 သရႃႉဢီႇ။ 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 သရႃႉဢိူဝ်ႇ။ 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 သရႃႉဢူဝ်ႇ။ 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 သရႃႉဢမ်ႇ။ သရႃႉဢမ်ႇ။ သရႃႉဢႆ မၢႆမူၼ်ႈ။ သရႃႉဢႆ မၢႆမူၼ်ႈ။ သရႃႉဢႆ မၢႆမလၢႆ။ သရႃႉဢႆ မၢႆမလၢႆ။ သရႃႉဢဝ်။ သရႃႉဢဝ်။ သရႃႉဢႃႇ။ သရႃႉဢႃႇ။ သရႃႉဢၢၼ်ႇ။ သရႃႉဢၢၼ်ႇ။ သရႃႉဢီႇ။ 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 သရႃႉဢို။ သရႃႉဢို။ ဢို ဢို သဵင်ၵႂၢတ်ႇ သရႃႉဢို။ သရႃႉဢို။ ဢို။ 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 ၼႃႇ သရႃႉဢို သရႃႉဢု။ သရႃႉဢု။ သရႃႉဢူ။ သရႃႉဢူ။ သရႃႉဢေႇ။ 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 သရႃႉဢႄႇ။ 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 သရႃႉဢူဝ်ႇ။ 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 သရႃႉဢေႃႇ။ သရႃႉဢေႃႇ။ သရႃႉဢေႃႈ။ သရႃႉဢေႃႈ။ သရႃႉဢိူဝ်ႇ။ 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 သရႃႉဢီႇ။ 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 သရႃႉဢိူဝ်ႇ။ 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 သရႃႉဢူဝ်ႇ။ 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 သရႃႉဢမ်ႇ။ သရႃႉဢမ်ႇ။ သရႃႉဢႆ မၢႆမူၼ်ႈ။ သရႃႉဢႆ မၢႆမူၼ်ႈ။ သရႃႉဢႆ မၢႆမလၢႆ။ သရႃႉဢႆ မၢႆမလၢႆ။ သရႃႉဢဝ်။ သရႃႉဢဝ်။ သရႃႉဢႃႇ။ သရႃႉဢႃႇ။ သရႃႉဢီႇ။ သရႃႉဢီႇ။ သရႃႉဢို။ သရႃႉဢို။ သရႃႉဢူ။ သရႃႉဢူ။ သရႃႉဢေႇ။ သရႃႉဢေႇ။ သရႃႉဢႄႇ။ သရႃႉဢႄႇ။ သရႃႉဢူ။ သရႃႉဢူ။ သရႃႉဢေႃႈ။ သရႃႉဢေႃႈ။ သရႃႉဢို။ သရႃႉဢို။ သရႃႉဢီႇ။ သရႃႉဢီႇ။ သရႃႉဢို။ သရႃႉဢို။ သရႃႉဢူ။ သရႃႉဢူ။ သရႃႉဢၢၼ်း။ သရႃႉဢၢႆး မၢႆမူၼ်ႈ။ သရႃႉဢၢႆး မၢႆမလၢႆး။ သရႃႉဢဝ်။ သရႃႉဢၢႆး မၢႆမူၼ်ႈၼႆႉ တွင်းၼႃႇ မၼ်းႁူဝ်မၼ်းတေၵဵၼ်ၶဝ်ႈ ၵဵၼ်ၶဝ်ႈၼၼ်ႉၼႃႇ။ ၵဵၼ်ႇၶဝ်ႈ ၵဵၼ်ႇၶဝ်ႈၼႆႉ ပိူၼ်ႈႁွင်ႉမူၼ်းၼႃႇ၊ ၽႃႇသႃႇထႆး ပိူၼ်ႈႁွင်ႉမူၼ်း မူၼ်းၼႃႇ၊ သရႃႇဢၢႆမၢႆ မူၼ်းၼႃႇ။ ၵဵၼ်ႇၶဝ်ႈ ၵဵၼ်ႇၶဝ်ႈ မိူၼ်ၽၵ်းၵူတ်ႇၼႆႉ သရႃႇဢၢႆမၢႆ မူၼ်းၼႃႇ။ ဢၼ်ၼႆႉ ဢၢႆမၢႆမႃးလၢႆႈၼၼ်ႉၼႃႇ။ သရႃႇဢၢႆမၢႆမႃးလၢႆႈ သဵင်မိူၼ်ၵၼ်လီလီၼႃႇ၊ သဵင်ဢွၵ်ႇမိူၼ်ၵၼ်လီလီၼႆႉ။ ဢၼ်ၶိတ်ႇဝႆႉၼႆႉ ၸွင်ႇပွင်ႇၸႂ်၊ ဢၼ်ပိူၼ်ႈၶိတ်ႇဝႆႉၼႆႉ ၸွင်ႇပွင်ႇၸႂ်။ ၸွင်ႇပွင်ႇၸႂ်ၼႃႇ။ ဢၼ်ပိူၼ်ႈၶိတ်ႇဝႆႉၼႆႉ မိူၼ်ၸိူင်ႉဝႃႈ ဢၼ်ပိူၼ်ႈၶိတ်ႇဝႆႉၼႆႉ မိူၼ်ၸိူင်ႉဝႃႈ ပေႃးႁဝ်း ဢၢႆႈ မၼ်းဢဝ်တႅၼ်းတူဝ်မႄႈမၼ်းၼႃႇ၊ မိူၼ်ၸိူင်ႉဝႃႈ ႁဝ်းဢဝ်ၵေႃးၵႆႇမႃးဝၢင်းသႂ်ႇၼႆႉၵေႃႈ ပဵၼ်ဢၢၼ်ႇဝႃႈႁိုဝ် ၵႃႉ ၼႃႇ။ ဢၼ်ၶိတ်ႇၶိတ်ႇဝႆႉၼႆႉ မၼ်းမိူၼ်ၸိူင်ႉဝႃႈ ႁဝ်းၶႂ်ႈဢဝ်တူဝ်မႄႈတူဝ်လႂ်မႃးသႂ်ႇတႅၼ်းၵေႃႈလႆႈ။ ပေႃးဢဝ်တူဝ်ၵေႃးၵႆႇ မၼ်းၵေႃႈဢၢၼ်ႇဝႃႈႁိုဝ်၊ တေဢၢၼ်ႇဝႃႈႁိုဝ်။ ၵႃႉ။ ပေႃးဢဝ်ၶေႃၶႆႇမႃးသႂ်ႇ တေဢၢၼ်ႇဝႃႈႁိုဝ်။ ၶႆႇ။ ဢဝ်ၵေႃးၵႆႇမႃးသႂ်ႇၵေႃႈ ၵႃႉ၊ ဢဝ်ၶေႃၶႆႇမႃးသႂ်ႇၵေႃႈ ၶႃႉ။ ပေႃးဢဝ်ၸေႃးၸၢၼ်းမႃးသႂ်ႇ တေဝႃႈႁိုဝ်။ ၸၢၼ်း။ ဢိူဝ်ႈ ၼၼ်ႉလႄႈ ဢၼ်တီႈၶိတ်ႇၶိတ်ႇဝႆႉၼၼ်ႉ မၼ်းပွင်ႇဝႃႈ ပိူဝ်ႈတႃႇဢဝ်တူဝ်မႄႈမၼ်းမႃးသႂ်ႇတႅၼ်းၼႃႇ။ ဢၼ်ၼၼ်ႉမၼ်းပဵၼ် မၼ်းလၢႆလၢႆၵၼ်ၼႃႇ။ ဢဝ် ဢၼ်ႁဝ်းဢၢၼ်ႇ ဢၢၼ်ႇႁၼ်ႁၼ်ၼၼ်ႉ ပဵၼ်သရႃႇ။ ယင်း ၼွင်ႉလိူၼ် ယိုဝ်း လီၸႂ်ယင်း။ လီၸႂ်ဢေႃႈ တေလႆႈမေႃဢၢၼ်ႇလိၵ်ႈထႆးမိူၼ်ပိူၼ်ႈ။ ဢေႃႈ လီၸႂ်ၸွမ်း လီၸႂ်ၸွမ်း။ ဢဝ် သင်ၶမ်းမိူၼ်လီၸႂ်ဢိတ်းဢၼ်ၼၼ်ႉ မိူၼ်ၼွင်ႉၵေႃႉတင်းၼွင်ႉ ႁႃႉ တူၺ်းဝႃႈၸွမ်းၸဝ်ႈၶုၼ်ၼႃႇ။ ဢဝ် ၼိုင်ႈ သွင် သၢမ် ဢဝ် သရႃႇဢႃႇ။ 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 သရႃႇဢီႇ။ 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 သရႃႇဢိုဝ်ႇ။ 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 သရႃႇဢု။ သရႃႇဢု။ သရႃႇဢူ။ သရႃႇဢူ။ သရႃႇဢေႇ။ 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 သရႃႇဢႄႇ။ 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 သရႃႇဢူဝ်ႇ။ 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 သရႃႇဢေႃႇ။ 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 သရႃႇဢိူဝ်ႇ။ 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 သရႃႇဢီႇ။ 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 သရႃႇဢိူဝ်ႇ။ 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 သရႃႇဢူဝ်ႇ။ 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 သရႃႇဢမ်ႇ။ သရႃႇဢမ်ႇ။ သရႃႇဢၢႆမၢႆမူၼ်း။ သရႃႇဢၢႆမၢႆမူၼ်း။ သရႃႇဢၢႆမၢႆမႃးလၢႆႈ။ သရႃႇဢၢႆမၢႆမႃးလၢႆႈ။ သရႃႇဢဝ်။ သရႃႇဢဝ်။ သရႃႇဢႃႇ သရႃႇဢႃႇ သရႃႇဢီႇ သရႃႇဢီႇ သရႃႇဢိုဝ်ႇ သရႃႇဢိုဝ်ႇ သရႃႇဢူဝ်ႇ သရႃႇဢူႇ ၼႆႉ သရႃႇဢေႇ သရႃႇဢေႇ သရႃႇဢႄႇ သရႃႇဢႄႇ သရႃႇဢူဝ်ႇ သရႃႇဢူဝ်ႇ သရႃႇဢေႃႇ သရႃႇဢေႃႇ သရႃႇဢိုဝ်ႇ သရႃႇဢိုဝ်ႇ သရႃႇဢႄႇ သရႃႇဢႄႇ သရႃႇဢိုဝ်ႇ သရႃႇဢိုဝ်ႇ သရႃႇဢူဝ်ႇ သရႃႇဢူဝ်ႇ သရႃႇဢမ်ႇ သရႃႇဢၢႆမၢႆမူၼ်း ၼႆႉ သရႃႇဢၢႆမၢႆမႃးလၢႆႈ သရႃႇဢဝ်။ ဢူဝ်ႈ ၵဵင်ႇမၢၵ်ႈ လႆႈ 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 ၸူမ်းယူႇပၼ် လီၸႂ်ၸွမ်း လႆႈ ၵဵင်ႇ ၵဵင်ႇ လႆႈ လႆႈ ၵဵင်ႇ။ သႅင်ၶမ်းဝႃႈႁိုဝ် သႅင်ၶမ်း ၸင်ႇလႆႈ ၸင်ႇလႆႈၸွမ်း လႆႈ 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 သႅင်ၶမ်း ဢဝ်ႁိုင်လႆႈၼႃႇ။ ၶႃႈ ၶႃႈ ၶႃႈ။ ၼွင်ႉၵေႃႈ ဢဝ်ႁိုင်တၼ်းလႆႈၼႃႇ။ ၶမ်ႈၼႆႉ ဢဝ်လႆႈ ၶႃႈ ဢဝ်တီႈၶွင်လႆႈ ၶမ်ႈၼွင်ႉၵေႃႈၼႃႇ။ ပေႃးၶမ်ႈ သႅင်ၶမ်းလႆႈ မိူဝ်ႈၽုၵ်ႈၼႆႉ ႁဝ်းပဵၼ်တူဝ်ပွင်ႉၵၼ်ၼႃႇ။ ပေႃးၼွင်ႉလိူၼ်လႆႈ ဢဝ်ၵမ်းၼႆႉ သႅင်ၶမ်း ၼွင်ႉၵေႃႈ ၶိုဝ်းသွင်ၼႅဝ်း မႃးယိၼ်းတေဝၢင်းၼႃႇ။ ဢဝ် သႅင်ၶမ်း ဢဝ် ၼိုင်ႈ သွင် သၢမ်။ သရႃႇဢႃႇ သရႃႇဢႃႇ သရႃႇဢီႇ သရႃႇဢီႇ ယိၼ်းတေဝႃႈဝႆးဝႆးၼႃႇ ၵႃႈတီႈၸဝ်ႈၶူး။ ႁိူၺ်း လၵ်ႉတူၺ်း သရႃႇဢီႇ သရႃႇဢီႇ လိၵ်ႈတႆးယူႇၼၼ်ႉ။ ဢၼ်လႂ်။ သႅင်ၶမ်းလၵ်ႉတူၺ်းယူႇ။ ၼၼ်ႉလီဝႃႈ။ ဢမ်ႇယုမ်ႇသင် မႅၼ်ႈၼႃႇ မႃးႁိုင်ႁၼ်သဵင်ႈသဵင်ႈ ၵေႃႈမၼ်းလႆႈယုမ်ႇ။ ဢိူဝ်ႈ ႁဵတ်းၼၼ်ၼႃႇ ဢိူဝ်ႈ ႁဵတ်းၼၼ်ၼႃႇ ဢိူဝ်ႈ ၼႃႇ ဢဝ် ၵေႃႈယုမ်ႇ။ ဢိူဝ်ႈ ဢဝ် ဝႃႈမႂ်ႇၼႃႇ ၼိုင်ႈ သွင် သၢမ် ဢဝ်။ သရႃႇဢႃႇ သရႃႇဢႃႇ ဢဝ်ၼၼ်ႉ ၵေႃႈလႆႈတၵ်ႉ ၵေႃႈလႆႈတၵ်ႉႁူဝ် ၵေႃႈမၼ်းၸႂ်ႈ။ ၸဝ်ႈၶူးၼႆႉၵေႃႈ။ ႁႂ်ႈႁၼ်လီလီ ႁၼ်တူဝ်လီလီ။ ႁႂ်ႈၼၼ်ႉလေႃႈ ႁၼ်တူဝ်လီလီလေႃႈ ႁႂ်ႈၼၼ်ႉလေႃႈ ပၼ်ႁူဝ် ႁၼ်ႁူဝ်ဢိတ်းၼိုင်ႈမႃး ၼၼ်ႉၵေႃႈ ၸိူင်ႉၼၼ်ၵေႃႈ ႁႂ်ႈၼၼ်ႉၵေႃႈလႆႈၵေႃႈ ၼိုင်ႈ သွင် သၢမ်။ သရႃႉဢႃႇ သရႃႉဢႃႇ သရႃႉဢီႇ သရႃႉဢီႇ ပဵၼ်တူဝ်ယိင်းႁႂ်ႈယုမ်ႉ ယႂ်ႇၵႂႃႇ သရႃႉဢို သရႃႉဢို သရႃႉဢူ သရႃႉဢူ သရႃႉဢေ သရႃႉဢေ သရႃႉဢႄ သရႃႉဢႄ ၵမ်းမႂ်ႇ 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 ၵမ်း သရႃႉဢူႇ ၸိူင်ႉၼၼ် သရႃႉဢူႇၼႃႇ ဢူႇ ၸိူင်ႉၼၼ် ဢူႇၼႃႇ သရႃႉဢူႇ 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 တွင်းဝႆႉၼႃႇ တွင်းဝႆႉၼႃႇ တွင်းဝႆႉ တွင်းဝႆႉ သရႃႉဢေႃ သရႃႉဢေႃ သရႃႉဢိူဝ်ႇ သရႃႉဢိူဝ်ႇ ယႃႇ သရႃႉယႃႇ သရႃႉယႃႇ သရႃႉဢိုဝ်ႇ ဢိူဝ်ႇ သရႃႉဢိုဝ်ႇ ဢိူဝ်ႇ ဢိူဝ်ႇ ပဵၼ်လႆႈ သဵင်မၼ်း သရႃႉဢိုဝ်ႇ သရႃႉဢူဝ်ႇ သရႃႉဢူဝ်ႇ ၼႆႉ ၵမ်းတေတွၵ်ႇၼႃႈၽၢၵ်ႇ ၵမ်းတေဢဝ်ၼႃႈၽၢၵ်ႇမႃးၸမ်ႈသႂ်ႇ ၸမ်ႈသႂ်ႇၽူၼ်း မၼ်းႁဵတ်းသင်ၼၼ်ႉၼႃႇ။ ယိပ်းမီးတီႈဝႆႉၽူၼ်းဢႃႈ။ သရႃႉဢဝ် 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 သရႃႉဢၢႆႈမႆႉမူၼ်း ၼႆၼၼ်ႉ။ သရႃႉဢၢႆႈမႆႉမႃးလၢႆး သရႃႉဢဝ် ဢဝ်ၼွင်ႉၵေႃႈ ဢဝ် ၼိုင်ႈ သွင် သၢမ်။ ပေႃးလိုမ်း ယင်းမႃးတိတ်းငဝ်း ဝူၼ်ႉၼႃႇ တိတ်းငဝ်းၵေႃႈ ဝူၼ်ႉၼႃႇၼေႃႈ။ ဝူၼ်ႉၼႃႇ သတႅင်းဝႃႈ ၼွင်ႉၵေႃႈ ပဵၼ်ၵူၼ်းဝူၼ်ႉၼမ်ၵႄႈၼႃႇၼေႃႈ။ ယႃႇဝူၼ်ႉၼႃႇ လုင်း မၼ်းလႆႈဝူၼ်ႉပၢႆတင်းဝၼ်းၼႃႇမေႃႈ။ ဢဝ် ၼိုင်ႈ သွင် သၢမ်။ သရႃႉဢႃႇ သရႃႉဢႃႇ သရႃႉဢီႇ သရႃႉဢီႇ သရႃႉဢို သရႃႉဢို သရႃႉဢို။ ဢဝ် ၼွင်ႉၵေႃႈဝႃႈမႃး။ သရႃႉဢို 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 ၼႆႉ။ သရႃႉဢူႇ သရႃႉဢူႇ။ ၼၼ်ႉလႄႈ ပေႃးလႆႈတူဝ်ၼိုင်ႈၵေႃႈ တူဝ်ထီႉသွင် မၼ်းတေလႆႈဢၼ်ၼၼ်ႉ လၢမ်းလၢမ်းဢဝ်။ ဢၼ်ၼႆႉပဵၼ်ဢူႇ ဢၼ်ၼႆႉပဵၼ်ဢူႇ ၼႆႉမၼ်းပိူင်ႈၵၼ်တီႈဝႃႈ သဵင်မၼ်းယၢဝ်းၼႃႇ။ တူဝ်ထီႉၼိုင်ႈတေပွတ်း တူဝ်ထီႉသွင်တေယၢဝ်း မၼ်းပိူင်ႈၵၼ်ၵႃႈၼၼ်ႉၵူၺ်းၼႃႇ။ ၶႃႈ။ ဢဝ် တူဝ်ၼိုင်ႈ။ သရႃႉဢေ သရႃႉဢေ သရႃႉဢႄ သရႃႉဢႄ သရႃႉဢူ သရႃႉဢူ သရႃႉဢေႃ သရႃႉဢေႃ။ သရႃႉဢိူဝ်ႇ မိူၼ်ၸိူင်ႉႁဝ်းဢိူဝ်ႇၼၼ်ႉၼႃႇ။ သရႃႉ သရႃႉဢိူဝ်ႇ သရႃႉဢိူဝ်ႇ သရႃႉဢႄႇၼႃႇ။ ဢီႇ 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 သရႃႉဢီႇ သရႃႉဢိူဝ်ႇ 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 သရႃႉဢူဝ်ႇ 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 သရႃႉဢမ်ႇ သရႃႉဢၢႆႈမႆႉမူၼ်း သရႃႉဢၢႆႈမႆႉမလၢႆး သရႃႉဢဝ်။ ၼႃႇ လႆႈဢိူဝ်ႈၼႃႇ ၼွင်ႉၵေႃႈ ပေႃးၵႅၵ်ႇထႅင်ႈဢိတ်းၵေႃႈလႆႈဢႃႈၼႃႇ၊ သႅင်ၶမ်းၵေႃႈ ပေႃးၵႅၵ်ႇထႅင်ႈၼမ်ၼမ်ၵေႃႈလႆႈဢႃႈ။ ဢၼ်လူဝ်ႇထႅင်ႈၼမ်ၼမ် ပႃးတၽူႈ။ ၼွင်ႉလိူၼ်ၼႆႉ ပေႃးလႆႈၼၼ်ႉၼႃႇ သႅင်ၶမ်းတေယွမ်းၶႃႈၼႃႇ ၼွင်ႉၵေႃႈတေယွမ်းၼွင်ႉလိူၼ်ၼၼ်ႉၼႃႇ ၼွင်ႉ ၼၢႆးၽုၵ်ႈၵေႃႈ ယိင်းလႆႈၶႃႈၼေႃႈ၊ ၼၢႆးၽုၵ်ႈ ယိင်းတေလႆႈမူတ်းယဝ်ႉၶႃႈ။ ႁဵတ်းၼၼ်ၵႂႃႇၼႃႇ ၼွင်ႉၵေႃႈ တင်းၼွင်ႉသႅင်ၶမ်း ၶိုဝ်းမၼ်းလႆႈမူတ်းၼႃႇ ၼွင်ႉလိူၼ်ၶဝ်လႆႈ ပေႃးဝႃႈလႆႈၵၼ်တင်းသၢမ်ၵေႃႉၼႆၵေႃႈ မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈၵႂႃႇ ႁဝ်းလႆႈၶိုၼ်ႈတူဝ်ပွင် ၶိုၼ်ႈတူဝ်ပွင်လႆႈမူတ်းၼႃႇ။ ဢေႃႈၶႃႈ။ ၸဝ်ႈၶႃႈ ထႃႈသူမ်မုတ်ႉဝႃႈ ႁဝ်းဢဝ်မႃးသႂ်ႇတီႈသရႃႉဢေႇ သရႃႉ ထႃႈသူမ်မုတ်ႉဝႃႈ ႁဝ်းဢဝ်ၵေႃႉၵႆႇၶေႃႈၶႆႇမႃးသႂ်ႇတီႈသရႃႉဢေႇ သရႃႉဢေႇ ၼႃႇၼေႃႈ။ မိူၼ်ၸိူင်ႉသရႃႉဢေႇ ပေႃးႁဝ်းဢဝ်ၵေႃႉၵႆႇမႃးသႂ်ႇၵေႃႈ ပဵၼ်ၵဵ သႂ်ႇတီႈသရႃႉဢေႇ သရႃႉၵဵ သရႃႉၵဵ ၵဵလူတ်ႉၼၼ်ႉၼႃႇ ၵဵ ၵဵ မိူၼ်ၸိူင်ႉဝႃႈ တူဝ်လႂ်ထႅင်ႈ တူဝ်လႂ်ထႅင်ႈ သရႃႉဢူဝ်ႇၼႆႉလႄႈ သရႃႉဢူဝ်ႇၼႆႉ ပေႃးဢဝ်ၵေႃႉၵႆႇၵေႃႈသႂ်ႇၵေႃႈပဵၼ်ၵူဝ် ပေႃးသရႃႉ ဢႃႇ ဢူဝ်းၵေႃႈ ၵူဝ်း ၼၼ်ႉၼႃႇ။ ၵူဝ်းၼႃႇ ပေႃးဢဝ် ဝေႃးဝႅၼ် မႃးသႂ်ႇပဵၼ်သင်။ ပၼ်ထၢမ်လႃႈ ပီႈလိူၼ်ၼႃႇ။ ဝူဝ်း ၼၼ်ႉၼႃႇ ၼၼ်ႉၼႃႇ။ ငၢႆႈၼႃႇ။ ႁဝ်းႁဵတ်း ၼွင်ႉမၼ်းပဵၼ်ထၢင်ႇဢၼ်ၼၼ်ႉ တွင်းၵႅၼ်ႇၼႃႇတေႃႈ။ လူဝ်ႇၶႂၵ်ႉသႂ်ႇဢွၵ်ႇယဝ်ႉ။ ပေႃးၼၼ် ၶမ်ႈၼႆႉ ႁဝ်းပေႃး ႁဝ်းလိုဝ်ႈၼေႃႈ။ ပေႃးၼၼ်ၵေႃႈ မႂ်ႇသုင်ၵေႃႈ ၶႃႈ ၼွၼ်းလပ်းၽၼ်လီၶႃႈ။ မိူၼ်ၵၼ် လပ်းၽၼ်လီၵေႃႈ ၶတ်းၸႂ်ၼႃႇ ၼွင်ႉၵေႃႈ ၸၢင်ႈၶမ်ႈၼႆႉ ႁဵတ်းလႆႈ။ ဢေႃႈၶႃႈ မႂ်ႇသုင်ၶႃႈ။ ပၢႆႉပၢႆႉ။ ပၢႆႉပၢႆႉ။